ሰላመትነ ትከበቶ ትረይም ወቅሩም ደቀኩም በርናምጅና ትታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ አትሌኮ አክባር ቀድም እግልኩም ወእሰልፍ ህዬ ለዐባይ አርእሱም። ርኢስ ኢሳያስ አፈወርቂ ዲብ ተጠውራት መንጠቀትና ወቀበት ዐድ ለተንከበት መቃበለት ወደ። ዮም ዲብ አቅሊም ምግብ እባ ገብአ ፍሑስ ላቦራቶሪ 32 መዋጥን ኮሮና ቫይረስ ረክበዮም። እት አቅሊም ግብለት ዲብ ጠወሮት መቅደረት ሸባብ ፍገሪት ክምሰል ትረከበት ትጌመመ። እት ካዛክስታን እብ ሰበብ ነዓር ወሱክ ዐውል ብትሮል 160 ነፈር ክምሰል ትቀተለው ተሐበረ። እተ እቅትሳድ ስዌዝ ካናል እብ 13 ምእታይት ክም ዐባ ተቃሪር መስር ሐበረው። ብራዚል እት አማዞን ትወድያ ለጸንሐት መራቀበት ሰሪት ዕጨይ ክም አብጠረት አሸረት። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ርኢስ ኢሳያስ አፈወርቂ ማለ ሰንበት ንኢሽ 8 ጃንዌሪ ሰነት 2022 እብ ራድዮ ወቴሌቪዝዮን ኤረትርያ ሙባሽር እታ ለጠለቀት መቃበለት፣ ለትፈናታ ቀድያት መንጠቀት ወቀበት ዐድ እቱ ተውድሕ ፋይሕ ሀባ። ለመቃበለት ዲብ ተጠውራት መንጠቀት እብ ዓመት፣ ዲብ አቶብያ ለህሌት ሓለት ህዬ እብ ፍንቲት፣ መሕለኪት ቅዋት ካርጅ ዲብ ሐርብ አቶብያ፣ ዲብ ኤረትርያ ለትፈረደ ኢራትዕ መኔዕ፣ ሓለት ሶዳን ወመርበይ መስተቅበላ፣ ዲብ ዕላቀት ኤረትርያ ወቻይና፣ ክምሰልሁመ ዲብ አውለውያት በራምጃት ዐማር ወጠን ወመንገፎ ሰነት 2022 ለአተንከበት ዐለት። ርኢስ ኢሳያስ እትላ ቀደመዩ ተውድሕ፣ ምስላ ዲብ አቶብያ ለመጽአ ተቅይር እት ቃርን፣ እብ ደረጀት መንጠቀት ሐዳስ ናይ ሰላም ወመዓወነት ሰእየት ክልቅት ክም ዐለት፣ እብሊ ህዬ ኤረትርያ ምስል አቶብያ እት ፈዓልየት ሽቅል ክም አቴት፣ ምናታ እሊ ተጠውራት መንጠቀት ስካብ ለከልአዮም ቅዋት፣ እብ ገበይ ሐሽም ወያኔ ለተየልል እግል ለሐምርጎ አስክ ደግሽ ዐስከሪ ክምሰል አተጅሀው፣ ለስታት ህዬ ዲብ አቶብያ ንዛም እንደ ቀየረው፣ አግዳ ኤረትርያ እግል አተብራክ ክምሰል ዐለ፣ ዲብ ተፋሲል ናይላ ስታት፣ ዲብ ኤረትርያ ዝያድ 100 አህዳፍ እብ ስላሕ እግል ልትዘበጥ ሕሱብ ክም ዐለ፣ ኤረትርያ ላኪን ለቴለል ምን ቅሩብ ታብዑ ሰበት ጸንሐት፣ ምን ርሓ እግል ትዳፍዕ ከጥወት ክምሰል ነስአት፣ ለሰልፋይ ደግሽ ክምሰል ፈሽላ፣ እብ መናቢት ወያነ ለገብአ ርሒብ ጨቅጥ ዲፕሎማሲ፣ እብ ሕኩመት አቶብያ ለትነሰአ ምስዳር በይን አብጠሮት ሐርብ፣ እግል ክራም ወያኔ ዲብ ካልኣይ በርጠጣዕ ሰበት አትሻከተዩ፣ እት ሐልፈት ሰነት ለሐርብ አስክ ምግብ አቶብያ እንደ አሳሕበባ ደማር ክቡድ ክምሰል አትላ፣ አክረቱ ህዬ ለሽንርብ ለሐርብ ዲብ ሸዐብ ትግራይ ክምሰል አኬት አትአመረ። ወምን እለ ተጅርበት እላ ድራሰት እንደ ትነስአው ህዬ፣ ጃርየት ለህሌት መደረት እግል ትዳዌ፣ ገባይል ትግራይ ወአቶብያ ገጽ ቀደም ለትዋለ ሩእየት ዋድሐት ክምሰል ተአትሐዝዮም አፍሀመ። እት ኤረትርያ ለትቀረረ መንዕ እበ ከስስ ርኢስ ኢሳያስ፣ እሊ ናይ አዜ መንዕ ሌጣ እንዴ ገብእ፣ ቀደሜሁ ለትጀረባ መንዕመ ምን አሳሱ ቃኑንየት ክም ኢዐለት ዲቡ፣ ለሓለት ምስላ ርሒብ ተየልል ዐለም ለትትጻበጥ እት ገብእ፣ እብ ዓመት ፈሸል ሲያሰት ፍንቱያም ሰብ መሳልሕ ድወል ምውዳቅ ጸሓይ ለትወድሕ ክምሰልተ አፍሀመ። ለትነሰአ ቀራር መደረት ኢወደ ምንመ ኢልትበህል፣ ሸዐብ ወሕኩመት ኤረትርያ ተጅርበት ቀዳም ሰበት ቦም፣ እሊ ዋይ ዲብ እሊመ ክምለ እት በዲሮም እብ ከህላት ወሰብር እንደ ተዐደው ምን ሀደፎም ክምሰል ኢልትዐንቀፎ አፍሀመ። ዲብ ሶዳን ለሀላ ተጠውራት ፍገሪት ለክል ወክድ ዲብለ ደውለት ልትረአ ለጸንሐ ሐል ዳይም ለኢረክበ መሻክል ክእሉል ክምሰልቱ፣ እሊ ናይ ከርስ ተየልል እንደ አንተሀዛ ገብእ ለጸንሐ መትአታታይ ቅዋት ካርጅ ሄኔ፣ ለተየልል ዝያድ ክምሰል ሐባለከ እንደ ሸርሐ፣ እግለ ክሉቅ ለሀላ ተየልል ረብሸት አዜመ እብ ቤንያይ አራእ ሸዐብ ወሕየል ሲያሰት ሱዳን እግል ልትባላሕ ክምሰል ቀድር ወደሐ። ዕላቀት ኤረትርያ ወቻይና እበ ከስስ ርኢስ ኢሳያስ፣ ዕላቀት ክልኢተን ለድወል ምን ስሳታት ለአንበተት እንዲኢኮን ሐዳስ ክም ኢኮን እንደ አፍሀመ፣ እለ አዜ ፍንገ ኤረትርያ ወቻይና ለትፈረመት እትፋቅየት፣ እግላ ለጸንሐት ዕላቀት ቀዳሚት ለትደርዕ ወዲበ ትወቀለት ደረጀት ለተዓዴ፣ ርሒብ መጃላት እቅትሳድ ወአምን ለትሸምል ክምሰልተመ አፍሀመ። ርኢስ ኢሳያስ በራምጃት ዐማር ወጠን ሰነት 2022 እበ ከስስ እታ ትቀደመ ዲቡ ሰኣል፣ ናይ እለ ሰነት በራምጃት ዐማር አተላላይ ናይለ ቀደሙ ለትኤተነ በራምጃት ዐማር እት ገብእ፣ አውለውያት ለልትረተብ በራማጅ ህዬ እት ብንየት ተሕትየት፣ ጣቀት ወማይ ለአተንከባ ክምሰልቱ፣ እሊ በርናምጅ ህዬ መጥመጦር ለበርናምጅ መንገፎ ወጠን እት ልሄርር እበ ለፈይሐት መሻረከት ሸዐብ እግል ልትሸገብ ስቱት ክምሰል ሀላ አፍሀመ። ኤሪትሪን ስካን ካይሮ እት ዮም 26 ዲሰምበር እት ለወደው ሰሚናር፣ መጋብሀት ዲብ ሓለት ላዝመት ስሙድ ወለትመቃርሐ በራምጃት መጋብሀት እግል ልትዐወት መትነዛሞም እንዳ ተረደው ምኖም ለትጠለብ እግል ለአትምምሁ ዱሉያም ክምሰልቶም አከደው። ሰፊር ኤሪትርያ ዲብ ጅምሁርየት ምስር አሰይድ ፋሲል ገብረስላሴ እግል መሻርከት እት ለቀደመዩ ሸሬሕ፣ መጋብሀት እግል ሸዐብ ኤሪትርያ ሐዳስ ክም ኢኮን ሐቆለ ሸርሐ፣ ለበራምጅ ምን አሳሱ መጅተማዕ ለአሳሱ ወለቅወቱ ክምሰልሁመ ለመንፈዓት እግል ሸዐብ ወደውለት ሰበት ተ መሻረከት ፋዝዐት ወአበርካት ናይ ክል መዋጥን ክምሰል ጠልብ ሸርሐ። በራምጃት መጋብሀት መጃላት ዐማር፣ ደሐን፣ ሲያሰት፣ ዲፕሎማስየት፣ ከበር ወዓዳት ለከምከመ ክምሰልቱ ለሸርሐ ሰፊር ፋሲል፣ እብ ተፍሲርመ ተውዴሕ ሀበ። ዲብለ ሰሚናር ሓድረት ሓለት ወተጠውራት አቅሊምና ወመንጠቀትና እበ ከስስመ ሸርሕ ፋይሕ ቀርበ። እት ደንጎባ መሻርከት መዳለዮም እንደ አከደው፣ ዲብ ሸባብ ለረክዘ በራምጃት አትፋዝዖት እግል ልተረድ ትፋነው። ዮም ዲብ መራክዝ ክልኩል ወፍሑስ አቅሊም ምግብ እብ ለገብአ ፍሑስ ላቦራቶሪ 32 መዋጥን ኮሮና ቫይረስ ክም ሐመው እኩድ ሀላ። ህቶም አርበዕ ምን መርከዝ ክልኩል፣ 28 ህዬ ምን መራክዝ ፍሑስ እት ገብኦ፣ መሳክቦም ክልክልኦት ምን ቲራቨሎ፣ አርበዐት አስመረ፣ ዕዳጋ ሐሙስ፣ ሰምበል፣ ገዛ ባንዳ ወአክርያ፣ ክምሰልሁመ ኦር ኦሮት ምን ጸጸራት፣ ኡም ሐጀር፣ ዐዲ ጎዕዳድ፣ ከርስ መዲነት፣ ማይጮሆት፣ ተኾምብያ፣ አውጋሮ፣ አባሻውል፣ አቁርዳት፣ ፓራዲዞ፣ ምህራም ጭረ፣ ሐዝሐዝ፣ ከረን፣ ደንበ ሰምበል፣ ገጀረት ወጸሮና ቶም። እሊ ክእነ እንደ እንቱ፣ ኮሮና ቫይረስ እንደ ጸንሐ ዲቦም፣ ከዲብ እስብዳልያት አቅሊም ምግብ መርዓየት ሕክምና ትገብእ እግሎም ለጸንሐት 23 መዋጥን እንደ ሐየው ትሳርሐው። እብ አሳስ እሊ፣ እብ ዓመት ዕልብ ለኮሮና ቫይረስ ለሐመው መዋጥኒን፣ አስክ እለ ዮም 8335 ባጽሕ ሀላ። 7961 ምን እሎም እንደ ሐየው ለትሳርሐው፣ 82 እብ ሞት ለትፈንተው፣ 292 ሄነ ልሳዕ መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 9 ጃንዌሪ ሰነት 2022። መሕበር ሸባብ ወደረሰ አርትርያ ፈርዕ አቅሊም ግብለት እት ሰነት 2021 ዲብ ጠወሮት መቅደረት ሰኒ ክምሰል ሸቃ ጌመማ። እት ዮም 1 ጃንዌሪ ዲብ መዲነት መንደፈራት ለገብአ እጅትማዕ መስኡል ለፈርዕ አሰይድ ግርማይ ገብሩ እተ አቅረበዩ ተቅሪር፣ ተእሂላት ምህነት አትናያት እግል ፈዳብያም ደረሳ፣ ዲብ ወቀሎት ፈዛዐት ለረከዛ ሰሚናራት ክምሰልሁመ ወራታት ማእቶት ለከምከመ በራምጃት ክምሰልቱ ሸርሐ። ለተእሂላት ዲብ እዳረት ወመርሒት ክምሰልሁመ ድራሰት ምህናት ለረከዛ ክም ዐላ እንደ ሸርሐ ሄነ፣ ምን 12 ሙዴርያት ለትፋገረው 1079 ሸባብ እብ አስነዮት ኤሌክትሮንያት፣ ኮምፒተር ቴክኖሎጂ፣ ግራፊክስ፣ አዳልዮት ነብራ፣ ድራውሊኮ ወተዋብ ደወርህ ወንህብ ተእሂል ክም ነስአው ሐበረ። መሕበር መሕገዝ ማልየት ለቦም ዲብ ተዋብ ደወርህ ወንህብ፣ ጀላል ጭገር፣ ግራፊክስ ወብዕድ ለሸቁ ሸባብ ምን አሽቃላቶም እግል ኢልትዐጠሎ ዝያድ 723,000 ናቅፋ ሰልፈት ክምሰል ሀባመ ወደሐ። እምበል እሊ ወራታት ዓዳት ወፈን ሸባብ እግል ወቀሎት ምስል ፈርዕ ዓዳት ወርያደት እንደ ተዓወና ለተኤተና በራምጃት ክምሰል ሰርገላ ለሐበረ ሰይድ ግርማይ፣ ዐባይ መሳኒት ሸባብ ዲብ ሙዴርያት ሕዲና መራክዝ ተእሂል ሐል ዲብ ውዴት ለወደው አበርካት ሐቆለ ሐመዳ፣ እዳራት ዲብ አደቀቦት በቃዐት ሸባብ እግል ልሽቀየ ሄነ ተሐሰበ። ዲብ ደንጎባ፣ መስኡል ቀድያት ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይድ እድሪስ ዐሊ፣ ሸባብ እብ ዓዳት ወሕሽሞታት መጅተመዖም እንደ ትከስከሰው፣ መቅደረቶም ወአምሮም ለለዓቡ እበ አብካት እግል ልትከሰት መስኡልየት ኩሉ ጀሀት ሕኩመት ወመጅተማዕ ክምሰልቱመ ሳደቀቱ። እት ሙዴርየት ማይ ዓይኒ በቃዐት ተዕሊም እግል ወቀሎት ለረከዛ ተእሂል እት ዮም 2 ወ3 ጃንዌሪ ተህየበ። ዲብለ ሱፐርቫይዘራት፣ ሙደራእ አንፋር መክተብ ውዛረት ተዕሊም ወሙዴርየት ለሻረከው እቱ ተእሂል፣ ፍገሪት ሰኒ ለቦም አብሰራት ደሪስ ወአድረሶት፣ ዶር ረውዳት ዲብ በቃዐት መአንብተት ደረሳ፣ አትመቃርሖት ወቅት ዲብ ተዕሊም፣ አህምየት ዕላቃት ወምስንዮት ሙደርሲን፣ ዋልዴን ወደረሳ፣ ክምሰልሁመ አግቡይ ስድየት ድዕፍ ለአርአው ደረሳ ለልብል አርእስ እብ ርሒቡ ትቀደመ። ለተእሂል በቃዐት ተዕሊም እግል አስንዮት እት ለወዱ ጅህድ ሴዳይ ክምሰልቱ ለሸርሐው መሻርከት፣ እት ለመጽእመ እሊ ለመስል ተእሂላት እብ ደረጀት ደረጀት እግል ልትነዘም ትፋነው። መስኡል መክተብ ውዛረት ተዕሊም ዲባ ሙዴርየት መምህር ጠዓመ ፍትዊ እተ አስመዐያ ከሊመት ህዬ፣ ሙደራእ ዲብ መዳርሶም ምራድ ሽቅል ወሐዞት እግል አስበቆት እብ ለትወቀለ እግል ልክደሞ ሐቆ ለአትፋቀዳ፣ በቃዐት ተዕሊም እግል አትሓየሶት ጅህድ ሕበር ክምሰል ለአትሐዜ ህዬ ተሐሰበ። ሙዲር ሙዴርየት ማይ ዓይኒ አሰይድ አሕመድ ዑስማን እብ ጀሀቱ፣ በቃዐት ተዕሊም ወደረሳ እግል አከዶት ዶር ሙደራእ ምህም ክምሰልቱ ሐቆ ለሐበረ፣ ምስላ ዲብ ድዋሮም ለህለየ እዳራት ደዋይሕ ወሸዐብ እብ መዓወነት እግል ልሽቀው አትፋቀደ። ሓይሳም መተቅብለትና ሐቆ እለ መትዐደይት አክባር ካርጅ። ዲብ ካዛኪስታን ወሱቅ ዐውል ብትሮል ለሰበበዩ እግል ሳምን እተ ለአተላላ ፈንጨጋር ዝያድ 160 ነፈር ክምሰል ትቀተለው ተቃሪር ሐበረ። እታ ዲብ ብዝሓት መዳይን ለደውለት ለጀራ ፈንጨጋር አላፍ ክምሰል ጃርሐው፣ ዝያድ 400 መካይን ነድድ እት ሀለ ሄኔ፣ አማት መአሰሳት ክምሰል ደመረ ወትዘመተ እሙር ሀላ። ምስለ ቀድየት ለጻበጣ ዝያድ 5000 ነፈር ሐን መራቀበት አትያም ክም ሀለው፣ ወለነዓር ዮም 9 ጃንዌሪ ሸበህ ሃድእ ክምሰል ዐለ ትሸርሐ። ሕኩመት ካዛኪስታን ለሓለት እግል ተአትሀድእ ሰዳይት እዲነ ሐቆለ ጠልበት፣ እብ ሩስያ ለልትመረሕ ሕልፍ አምን አንፋር ዴሽ እተ ዐድ ክም አታ ልትዘከር። ለቀድየት ላዋሽ እደይ ናይ ቅዋት ካርጅ ክምሰል ለህለ እግሉመ ልትጌመም። እት ሰነት 2021 እተይ እቅትሳድ ስዌዝ ካናል እብ ሐድ 13 ምእታይት ክም ዐበ ተቃሪር መስር አትአመረው። እብ አሳስ ለተቃሪር እለ ኦሮት ምን አግደ ዔማት እተይ ሰርፍ ካርጅ መስር ላተ ክጡጥ በሐር፣ እት ሐልፈት ሰነት 6.3 ቢልዮን ዶላር እተይ ክምሰል ትረከበ ምኑ፣ ወእሊ እተይ እሊ ዲብ ታሪክ ለካናል ለትወቀላ ክምሰልቱ ተአመረ። እበ ክጡጥ ሐድ 1.3 ቢልዮን ቶን ሽሕነት ክምሰል ሐልፋ፣ እሊ ህኒ ምነ ናይ ሰነት 2020 እብ 8.5 ምእታይት ክም ዜደ ዲብለ ተቅሪር ሽሩሕ ሀላ። እበ ክጡጥ በሐር እት ሐልፈት ሰነት ሐድ 20,700 ናይ ጽዕነት መራክብ ክምሰል አትቀባበለያመ ተአመረ። ሰነት 1869 ለትሐፈረ ስዌዝ ካናል፣ 12 ምእታይት ናይለ እብ ገበይ በሐር ዐለምና ለገብእ ወራታት ትጃረት ለልትጋየስ እቱ ቱ። ሕኩመት ብራዚል እተ እብ ብዝሐ ሕያያም ለልትረከቦ እቱ ርሒብ ክፋል አማዞን ትወድያ ለጸንሐት መራቀበት ሰሪት ዕጨይ ክምሰል አብጠረቱ ሸርሐት። ሕኩመት ብራዚል እብ ሰበብ መሕገዝ ማልየት እግለ ምስዳር ትነስእ ክም ህሌት ልትሐበር ሀላ። ለምስዳር ሰሪት ድባዕ አማዞን ወስክ ዲበ ለሀላ እቱ ወቅት ትነስአ ሰበት ህሌት፣ ለሓለት ለኬልም ክምሰልቱ መትጻገት ድዋር ሸኩ። ሰሪት ናይላ እብ ጽበጥ ብዝሐ ሕያያም እሙር ላቱ ድባዕ አማዞን እት ክል ሰነት እት ወስክ መጽእ ክምሰል ሀላ ተቃሪር ለአፍህም። ሓይሳም መተቅብለትነ አርእስ ለአክባር እብ ድግማን። ርኢስ ኢሳያስ ዲብ ተጠውራት መንጠቀትነ ወቀበት ዐድ ለአተንከበት መቃበለት ወደ። ዮም ዲብ አቅሊም ምግብ እበ ገብአ ፍሑስ ላቦራቶሪ 32 ምዋጥን ኮሮና ቫይረስ ረክበዮም። እት አቅሊም ግብለት ዲብ ጠወሮት መቅደረት ሸባብ ፍገሪት ክምሰል ትረከበት ጌመመ። እት ካዛኪስታን እብ ሰበብ ነዓር ወሱቅ ዐውል ብትሮል 160 ነፈር ክም ትቀተለው ተሐበረ። እተይ እቅትሳድ ስዌዝ ካናል እብ 13 ምእታይት ክም ዐባ ተቃሪር መስር ሐበረው። ብራዚል እት አማዞን ትወድያ ለጸንሐት መራቀበት ሰሪት ዕጨይ ክም አብጠረት አከደት። ሓይሳም መተቅብለትነ አክባር ዲብላ ታምም ሀላ፣ ምስላ ታርፍ ለሀላ በርናምጃትና ተዓብኩም። ሽኩራን።